ຢູ່ ແຕ່ວ່າເພິ່ນວ່າ ຄືຊິບໍ່ມັກເພິ່ນດອກວ່າຊັ້ນ ເພິ່ນວ່າຊັ້ນ ເຂົາຄືຊິບໍ່ມັກຜົມດອກໝວດວ່າຊັ້ນ. ມັກບໍ່ຕິ? ນ້ອງເຈັດ ໄອ້ມັນຕົ້ນ ອັນນ້ອງເຈັດ ອັນໃຊ່ພັນອີ່ຫຍັງ? ພັນໄທ. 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 ພັນໄທມັນຈະມີຢູ່ຫຼາຍສາຍພັນ ກະເສດສາດ. ນ້ອງມີແຕ່ຄົນງາມອີ່ຫຼີເນາະ. ສາວເມືອງນອງມີແຕ່ຜູ້ງາມ ສາວບ້ານປຸນຕົງ. ສາວບ້ານປຸນຕົງບໍ? ມີແຕ່ຜູ້ງາມ. ມີແຕ່ຜູ້ງາມ ແຕ່ຫາກວ່າລາວມີຜູ້ບ່າວແລ້ວເນາະ ມີຜູ້ບ່າວຫຼາຍເນາະ. ບໍ່ມີ. ບໍ່ໄດ້ມີເນາະ. ໂດຍ. ຈັກປີແລ້ວອາຍະນີ້? ເອີຍ 26 ປີ 7 ປີ 9 ປີ. 9 ປີ. ຮະ. ທັກທາຍສະບາຍດີພໍ່ແມ່ພີ່ນ້ອງ FC ຝັ່ງລາວຝັ່ງໄທພີ່ນ້ອງເອີຍເນາະ. ກະຍິນດີຕ້ອນຮັບ FC ເຂົ້າສູ່ຊ່ອງບ່າວຜູ້ໄທຄືເກົ່າລະພີ່ນ້ອງເນາະ. ມື້ນີ້ບ່າວຜູ້ໄທພາອ້າຍໃຫຍ່ເພິ່ນເນາະ ຫຼືວ່າ FC ທາງຝັ່ງໄທ ແລ້ວກະທາງທີມງານບ່າວຫຼ້າເອັກພີ່ນ້ອງເອີຍ ບ່າວໄທບ້ານນອກເນາະພີ່ນ້ອງ. ມື້ນີ້ພາ FC ເພິ່ນມາສອງຄົນພີ່ນ້ອງເອີຍ. ເພິ່ນເດີນທາງມາກະໄກເຕີບພີ່ນ້ອງເອີຍ. ເພິ່ນມາຢ້ຽມມາຢາມສາວໆຢູ່ໃນເຂດຊົນນະບົດພີ່ນ້ອງ. ມາຫານ້ອງສາວເຈັດ ແລ້ວກະກັບນ້ອງສາວເພັດເນາະພີ່ນ້ອງ. ນ້ອງສາວອາແສດເພິ່ນຍັງບໍ່ເຫັນພີ່ນ້ອງ ເພິ່ນຍັງຄາວຽກຢູ່. ດຽວນ້ອງອາແສດເພິ່ນວ່າກຳລັງຊິມາພີ່ນ້ອງເນາະ. ເປັນຈັ່ງໃດກະໄປຕິດຕາມຊົມນຳກັນພີ່ນ້ອງ. ລົດເພິ່ນ ໂອ້ ຂີ່ລົດໃຫຍ່ມາກອັນນີ້ເດ້ພີ່ນ້ອງ. ແກ່ພັນລີອີກບັດນີ້. ໂອ້ ສຸດຍອດເລີຍ. ໂອ້ ດຽວພີ່ກະ ເພິ່ນກຳລັງລົມກັນຢູ່. ດຽວຊິໄປຖາມເພິ່ນເນາະ. ໄປຖ່າຍຕົ້ນບັກບົກມາກ່ອນ ໄປຖ່າຍຕົ້ນບັກບົກ. ໄປຖ່າຍຕົ້ນບັກບົກມານີ້. ໄປຖ່າຍຕົ້ນບັກບົກມານີ້. ສະຫວັດດີຄັບ. ສະຫວັດດີ ສະຫວັດດີ ສະຫວັດດີຄັບ ສະຫວັດດີຄັບ. ເດີນທາງມາໄກເນາະ. ສະຫວັດດີຄັບ ໄກຄັບ ໄກ ເດີນທາງ ແຕ່ກໍໄມ່ໄກມາກຫຼອກ ຜູ້ໄທກໍ 700 ໂລ. 700 700 ໂລ. ໂອ້ ຖືວ່າໄມ່ ໂຄລາດ ໂຄລາດ ຖືວ່າໄມ່ໄກ ໄມ່ໄກ ສຳລັບລຸງໄມ່ໄກຄັບ. ວັນນີ້ມາທ່ຽວຊົນນະບົດລາວ ສາມມື້ແລ້ວເດ້ນີ້. ສາມມື້ແລ້ວ. ຄັບ. ໂອ້ ບໍ່ໄດ້ເຮັດຫຍັງ ກິນແຕ່ເຫຼົ້າ. ມື້ໃດຊິກັບ? ມື້ອື່ນ. ມື້ອື່ນຊິກັບ ກັບໂຄລາດລະ. ແມ່ນ. ໂອ້ ແລ້ວກໍຈະມາແຕ່ງງານນ້ອງສາວລາເອັກເດ້. ໂອ້ ນ້ອງສາວລາເອັກຊິເອົາຜົວແລ້ວ. ແມ່ນ. ໂອ້ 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 ຈະມາແຕ່ງງານນ້ອງສາວລາເອັກ. ລໍນ້ອງໆສາວໆເພິ່ນກຳລັງແຕ່ງຕົວຢູ່. ລຸງກັບລາເອັກນະ ຄືລຸງກັບລາເອັກນະ ເຮົາຮູ້ຈັກກັນມານານແລ້ວ. ໂອ້ ຢ່າງປູ່ລາເອັກເສຍເນີ້ຍ ເຂົາກໍໄມ່ໄດ້ບອກລຸງຫຼອກ ແຕ່ລຸງເຫັນໂພສປຸບ ລຸງກໍໂອນຕັງມາຊ່ວຍ. ໂອ້ ດີ ດີ ລຸງຮັກເໝືອນນ້ອງລຸງ. ດີມາກ ດີມາກ ຮັກແພງກັນໄວ້ ຮັກແພງກັນໄວ້. ໂອ້ ພີ່ນ້ອງເອີຍ ນ້ອງສາວເພິ່ນກຳລັງແຕ່ງຕົວຢູ່ພີ່ນ້ອງເອີຍ. ນ້ອງສາວເຈັດພີ່ນ້ອງ ນ້ອງສາວເພັດເພິ່ນຍັງບໍ່ຮູ້ວ່າເພິ່ນໄປໃສ. ສະບາຍດີນ້ອງເຈັດ. ສະບາຍດີ. ນ້ອງສາວເພັດໄປໃສ? ໄປເກັບໝາກຖົ່ວ. ອ້າວ ຄືວ່າບໍ່ມາ ຍັງບໍ່ມາບໍ່? ຍັງ. ຈັກໜ້ອຍລາວມາບໍ່? ໂດຍ. ນ້ອງໂທແລ້ວບໍ່? ຍັງບໍ່ໄດ້ໂທ. ຄືບໍ່ໂທຫາລາວ? ບໍ່ ຈັກໜ້ອຍກ່ອນ. ນັ່ງກັບເພິ່ນ ນັ່ງ ສະບາຍດີກັບເພິ່ນໄດ້ໄໝ? ສະບາຍດີຄັບ ສະຫວັດດີ ສະຫວັດດີຄັບ ສະບາຍ ເຊີນນັ່ງ ເຊີນນັ່ງ ເຊີນນັ່ງ. ຂຶ້ນນັ່ງເທິງເລີຍເຈົ້າ. ນັ່ງຈັ່ງນີ້ແຫຼະ ຈັ່ງຊີ້ແຫຼະ ຈັ່ງຄື. ມື້ຄືນນີ້ບໍ່ໄດ້ຝັນ ນ້ອງບໍ່ໄດ້ຝັນບໍ່ມື້ຄືນນີ້? ບໍ່ ບໍ່ໄດ້ຝັນ. ອ້າວ ຄິດວ່າຝັນເລີຍ ເຫັນອັນທາງ FC ເພິ່ນມາເດ້. ຜູ້ໄທ ພີ່ຊື້ປານິນຍັງໄມ່ຕາຍຢູ່ນັ້ນນະ ຢູ່ນັ້ນ ຈະເອົາມາໃຫ້ນ້ອງເຮັດກິນເຮັດຫຍັງນັ້ນ. ໃຫ້ນ້ອງເຮັດ. ຈຳໄດ້ໄໝນີ້ເຈັດ? ຈຳໄດ້ບໍ່? ຈຳໄດ້ບໍ່? ເພິ່ນວ່າເຄີຍລົມກັນ. ຈຳໄດ້. ຈຳໄດ້. ໂດຍ. ຂອບຄຸນເພິ່ນໄດ້ໄໝ? ຮັບສິ ເຈັດຮັບ. ຂອບຄຸນນະ. ໂອ້ ຈັກເທົ່າໃດນີ້? ບໍ່ຮູ້. ບໍ່ຮູ້. ເອົາແລ້ວ 1000 ບາດ. 1000 ບາດໄດ໋ນີ້. ໄປແລກໄດ້ 600,000. ນີ້ລຸງພາຕົວຈິງມາ ສຽງຈິງມາຫາເລີຍ ມາໃຫ້ເຈັດແລ້ວນີ້. ປ່ຽນບໍ່ກັບໃບອ້າຍ ໃບແສນ ປ່ຽນບໍ່? ປ່ຽນ. ໄດ້ 600,000. ບໍ່ ຖາມນ້ອງເພິ່ນ ນ້ອງເພິ່ນວ່າບໍ່ຮູ້ນີ້ ນ້ອງເພິ່ນບໍ່ຮູ້ວ່າເທົ່າໃດນີ້. ນ້ອງຢ່າຫັກໄປນີ້ເດ້ ເງິນໄທເພິ່ນ ເພິ່ນອັນນັ້ນບໍ່ເອົາເດ້ ກັນອັນໃດ ຖ້າມັນຫຍໍ້ຄືເງິນກີບ. ເອົາໃໝ່ ເອົາໃໝ່ ຖ່າຍຕອນພີ່ຫຼວງຕັງໃຫ້. ໄມ່ ໄມ່ ເອົາ ເອັກ ຢາກຈະຮູ້ເລື່ອງຕົ້ນໄມ້ ມາຖ່າຍ ລຸງຈະເລົ່າ ມັນຫັກໄປນີ້ ຄັນປ່ຽນເຂົາບໍ່ເອົາ. ໄດ້ 600,000. ແມ່ນໆ 600,000 ນີ້ແຫຼະ 600,000 ກວ່າໆນີ້. 600,000 670,000. 670,000. ດຽວນີ້ໄປແລກແລ້ວ ແລກບໍ່ ແລກບໍ່ກັບອ້າຍ ອັນໃບ 100,000. ເອົາ ຈະໃຫ້ 500,000 ເອົາບໍ່? ເອົາໄວ້ ມັນຂຶ້ນເອົາເລກ ໃຊ້ເງິນໄທບໍ່ເປັນ ໃຊ້ເງິນລາວ ໃຊ້ເງິນລາວອີກເນາະ. ເອີ ເຄີຍຄຸຍກັບເພິ່ນຢູ່ແມ່ນບໍ່? ເຄີຍ ເຄີຍຄຸຍກັນຢູ່ ຢູ່ຕິ. ເອີ ຈື່ລາວຢູ່ເນາະ. ລາວໃຈດີບໍ່? ໃຈດີ. ເປັນຈັ່ງໃດ ສຽງ ເຈີຕົວຈິງ ສຽງຈິງນີ້ຫຼໍ່ຢູ່ບໍ່? ຫຼໍ່ຢູ່. ຫຼໍ່ຢູ່ເນາະ. ໂດຍ. ມັກຢູ່ຕິ? ມັກ. ມັກ ແມ່ນບໍ່? ມັກ ເວົ້າດີໆໄດ໋. ຍິ້ມຕະຫຼອດ. ໂອ້ຍ ພີ່ນ້ອງເອີຍ ນີ້ ບ່າວຫຼ້າເອກ ສະບາຍດີບ່າວຫຼ້າ. ສະບາຍດີບ່າວຜູ້ ໄທ. ດົນແລ້ວເນາະ ບໍ່ໄດ້ມາຫາກັນເນາະ. ດົນໆໆ ພີ່ນ້ອງເອີຍ ເພື່ອຊິໄດ້ມາເຈີກັນ. ສະບາຍດີຄັບ ຜົມສາຍດື່ມຄັບ ສາຍດື່ມຄັບ ສາຍດື່ມ. ບໍ່ໄດ້ພໍ້ກັນດົນອີ່ຫຼີພີ່ນ້ອງ ບ່າວຜູ້ໄທກັບໄທບ້ານນອກເນາະ. ແມ່ນໆໆ ກໍເນື່ອງຈາກວ່າຍອດວິວມັນບໍ່ໄປບໍ່ມາເນາະ. ແມ່ນ ຄ່ານ້ຳໝອກນ້ຳມັນກໍບໍ່ຈຸບເນາະ. ແມ່ນ ແລ້ວກໍມັນໄກກັນແດ່ ໄກກັນແດ່. ເພື່ອຊິໄປຫາກັນກໍຢ່າງໜ້ອຍຕ້ອງໃຊ້ເງິນຫຼັກພັນຂຶ້ນໄປເນາະ. ແມ່ນໆໆ ຫຼັກແສນ ຫ້າຫົກແສນ ຈັ່ງຊິໄປຫາກັນໄດ້. ຜູ້ໄທ ບາງຄັ້ງນະ ພີ່ຈະເອົານ້ອງພີ່ໄປໄທແລ້ວນະ. ພີ່ຈະຍອມເສຍຕັງທຳພາສປອດໃຫ້ນ້ອງພີ່ກ່ອນ ແລ້ວກໍຄ່ອຍໃຫ້ນ້ອງໄດ້ເງິນເດືອນແລ້ວຄ່ອຍເອົາ ຄ່ອຍຄືນພີ່. ພີ່ຈະເອົາເອັກໄປຢູ່ໄທແລ້ວ. ມາ ມາ ຊິໄປເຮັດວຽກຢູ່ໄທແລ້ວ. ຊິໄປເຮັດວຽກຕິ? ແມ່ນ. ຖ້າເອັກມັນພ້ອມ ພີ່ໄປ ພີ່ເອົາໄປຈິງນະ. ອໍ ໄປທຳງານຢູ່ພຸ້ນກໍໂອເຄຢູ່. ແມ່ນ. ເພາະວ່າຢູທູບມັນກໍຄືວ່າແຫຼະ ບໍ່ໄດ້ກິນ ມັນບໍ່ພໍ ມັນບໍ່ພໍແລ້ວ. ແມ່ນໆໆ. ຄັນຜູ້ໃດອັນຍັງຕິດໃຈອັນຊ່ອງລາເອັກຢູ່ ກໍສະໜັບສະໜູນເພິ່ນແດ່ ພໍໃຫ້ເພິ່ນຢູ່ໄດ້. ສະໜັບສະໜູນກັນເນາະ. ເອີ ແມ່ນໆໆ. ຄັນຊັ້ນກູຊິເອົານ້ອງກູໄປຢູ່ໄທແລ້ວໃດ໋. ແມ່ນໆໆ. ເອັຟຊີສະໜັບສະໜູນໄທບ້ານນອກ ໄທບ້ານນອກຊິໄປສະໜັບສະໜູນຜູ້ສາວອີກບາດ. ຍິນອັນເລົ່າໃຫ້ເພິ່ນເບິ່ງດູ ເພິ່ນກິນເບິ່ງດູ ຍິນເລົ່າເບິ່ງດູ ຍິນເບິ່ງ ໄຂ່ໃນຈອກ ນີ້ ໃຫ້ເພິ່ນ ນັ້ນໆໆ ເຫັນໄໝ ເອີ ຈັບລົດ ຈັບລົດ ມັນຕັ້ງ ຍາກເດ້ຊັ້ນ ບໍ່ເປັນຫຍັງ. ເອີ ຍິນໃຫ້ລາວຈັບ ແລ້ວກໍຍິນ. ນ້ຳເຈັດກະ ຜູ້ບ່າວ ອັນຜູ້ບ່າວໄທເທ່ບໍ່? ເທ່. ເທ່ ເອີ ເທ່. ຫຼໍ່ບໍ່? ຫຼໍ່. ເຮີ້ຍ ໃຄເບິ່ງນະ ໃຄລະຍິນເບິ່ງ ໃຄຟ້າມັນເຕັມ. ເອີ ຍິນເຕັມໂລດ ມັນຍິນບໍ່ເຕັມເພິ່ນບໍ່ກິນໄດ໋. ວັນແລກ ເດີໆ ຍິນເພິ່ນ ຈິບພີ່ ຈິບໆ. ແຕ່ວ່າສະເໜີກ່ອນເດີ ສະເໜີກ່ອນເດີ ສະເໜີກ່ອນເດີ. ຫື ສະເໜີເພິ່ນກ່ອນໜ້ອຍໜຶ່ງ ຈິບກ່ອນ ບາດໜຶ່ງ ຈັ່ງຍິນໃຫ້ເພິ່ນ ແລ້ວກໍລອງເບິ່ງ ລອງເບິ່ງ. ຢ່າມັນງ່າຍ ເບິ່ງງ່າຍບໍ່? ເອີ ໃຫ້ລາວເລີຍ ກໍຍິນໃຫ້ເຕັມໆ. ໄດ້ແລ້ວ ເອົາຍິນ ເອົາເນາະ ເປັນຫ່ວງອີກ. ອ່ະ ຍິນ ຍິນລາວ. ລຸງສາຍດື່ມ ລຸງຍິ່ງເມົາຍິ່ງແມ່ນ. ຍິ່ງແມ່ນ. ອ່ະ ຍິນໃຫ້ລາວ. ອ້າວ ຍິ້ມຕະຫຼອດ. ເອົາ ຖ້າ ເຂົາເບິ່ງ ເຂົາເບິ່ງ ຖ້າເຈັດຈະເອົາເຫຼົ້າໃຫ້ລຸງ ເຈັດກໍຕ້ອງເດີນມາຍື່ນແກ້ວ ຍື່ນຈອກໃຫ້ລຸງຕີ. ເອີ ຍື່ນຈອກ. ເຈັດນັ່ງຢູ່ຊັ້ນ ລຸງກໍບໍ່ເອົາແລ້ວ. ເອີ ຍື່ນຈອກ. ເຈັດກໍເອົາ ຖືເຫຼົ້າ ຖືຈອກມາໃຫ້ລຸງຕົວະ. ໂອເຄ ຂອບໃຈຈ້າ. ແຕ່ວ່າເພິ່ນວ່າ ຄືຊິບໍ່ມັກເພິ່ນດອກວ່າຊັ້ນ ເພິ່ນວ່າຈັ່ງຊັ້ນ. ເຂົາຄືຊິບໍ່ມັກຜົມດອກໝວດວ່າຊັ້ນ. ມັກບໍ່ຕິ? ມັກເອົາເບິດເລີຍ. ເອົາເບິດ. ແມ່ນບໍ່? ແມ່ນ. ຫາເວົ້າຕົວະກັນແລ້ວ ສາວເຈັດເນາະ. ຄາວນີ້ເຈັດ ຄາວນີ້ລຸງກໍເລີຍຕ້ອງພາມາ ຢາກມາເຈີຂອງຈິງ. ມາເຈີຂອງຈິງ ມາຫາຂອງຈິງເນາະ. ເຈັດຊິມັກເພິ່ນບໍ່? ມັກ. ມັກອີ່ຫຼີ ມັກແບບເຂີນໆເນາະ ມັກກັນເນາະ. ແມ່ນ. ໂອ້ຍ ເວົ້າອີ່ຫຼີນັ້ນຕິ. ເອີ ມັກ ມັກຍິ້ມຕະຫຼອດເນາະ. ຄົນນ້ອງມັກຍິ້ມ. ຫື? ເອົ້າ ຄັນວ່າມັກເພິ່ນ ມັກເພິ່ນນີ້ ຄັນເພິ່ນມາຂໍເຈັດຊິກ້າເອົາບໍ່? ກ້າບໍ່ລະ ເພິ່ນມາຂໍ ກ້າຮັບບໍ່? ກ້າຮັບບໍ່ລະ? ເອົາ ກ້າຮັບບໍ່ລະ? ເພິ່ນຊິມາຂໍມື້ນີ້ ເອົາມື້ນີ້ເລີຍໄດ໋ນີ້ ເອົາ ສົມມຸດເອົາ ກ້າບໍ່ ສົມມຸດວ່າ? ຍັງບໍ່ພ້ອມ. ຍັງບໍ່ພ້ອມ. ຕອນນີ້ຍັງບໍ່ພ້ອມເນາະ ມື້ນີ້ ເຫັນໄໝລະ ບອກແລ້ວ ມື້ນີ້ຍັງບໍ່ພ້ອມ. ເຂົາບໍ່ມັກຜົມດອກ. ເພິ່ນບອກວ່າມັກເນາະ ເອີ ແຕ່ວ່າ ເຂົາບໍ່ມັກຜົມດອກ. ເອີ ມື້ໃດຊິພ້ອມບັດນີ້? ເບິ່ງໃຈກັນໄປກ່ອນຕິ. ຮອດ 18 ເອົ້າ ຕອນນີ້ນ້ອງຈັກປີເກາະ? 16. 16. ໂດຍ. 17 ປີດຽວນີ້ 17 18 ຍັງອີກສອງ. ໂອ້ ແລ້ວ ແລ້ວບັດນີ້. ໂອ້ຍ ສະແດງວ່າກຳລັງເປັນສາວຂຶ້ນໃໝ່ເນາະ 27 ເນາະ. ພຽງແຕ່ກະໂຕຂີ້ລ້າຍຫັ້ນນະ. ເອົ້າ ພຽງແຕ່ໂຕຂີ້ລ້າຍຊື່ໆ. ໂດຍ. ແມ່ນຜູ້ໃດວ່າ? ນ້ອງວ່າເອງຕິ? ຮະ? ວ່າເອງ. ເອີ ວ່າເອງ. ອັນນີ້ແລ້ວໄປເນາະ ຄິດວ່າໄທບ້ານນອກເປັນຄົນເວົ້າ. ເອີຍ ບໍ່ໄດ້ເດ້. ບໍ່ໄດ້ວ່າ. ອໍ ອັນນີ້ເພິ່ນວ່າເອງເດີ ວ່າເພິ່ນຂີ້ລ້າຍ ນ້ອງ. ໂອ້ຍ ຜູ້ບ່າວໄທກັນ ເພິ່ນກໍ ຜູ້ບ່າວໄທເພິ່ນ ຜູ້ເພິ່ນມາເບິ່ງເຈັດ ເພິ່ນກໍຊິເສຍໃຈຕົວະ. ເອີ ວ່າບໍ່ພ້ອມນີ້ເນາະ. ຄືສະແດງວ່າເຮົາ ວ່າບໍ່ພ້ອມ ເຮົາຢູ່ດ້ວຍກັນສອງສາມຄົນໃນນີ້ ບໍ່ມີໃຜເວົ້າວ່າລາວຂີ້ລ້າຍເນາະ. ສະແດງວ່າລາວເວົ້າເອງ. ເອົ້າ ລອດໄປພີ່ນ້ອງ. ຮູ້ເອງກະໂຕຂີ້ລ້າຍ. ເອີ ເພິ່ນຮູ້ສຶກໂຕເອງເນາະ ແຕ່ເຮົານະຍັງບໍ່ໄດ້ວ່າເລີຍໃດ໋ ເຮົາເຫັນລາວງາມໆ ຕາແພງເນາະ. ໄດ້ຜູ້ບ່າວແລ້ວຕິ? ຄື ຊິແມ່ນ ໄດ້ຜູ້ບ່າວແລ້ວເນາະ ຄືຊິແມ່ນແລ້ວເນາະ. ຄືຊິແມ່ນ ໄດ້ແລ້ວຕິ? ຄັນຊັ້ນ ມີແລ້ວບໍ່ຜູ້ບ່າວ? ຄັນວ່າບໍ່ວ່າ ລໍໃຫ້ 16 17 ປີດອກ. ໂອ້ ເພິ່ນລົມຜູ້ບ່າວຄູ່ມື້ເນາະ. ແມ່ນ ແມ່ນບໍ່? ແມ່ນ ລົມນຳ FC ຫັ້ນແຫຼະ. ລົມນຳ FC. ລົມ FC. FC ຢູ່ໃສ? ຢູ່ຝັ່ງໄທ. ໂດຍ. ອໍ ຕອນນີ້ກໍເລີຍມີຜູ້ບ່າວຝັ່ງໄທ. ໂດຍ. ເອົ້າ ມີຜູ້ບ່າວຝັ່ງໄທເລີຍຕິ? ບໍ່ມີ ບໍ່ມີ. ເອົ້າ ບໍ່ມີ. ບໍ່ມີ. ໂດຍ. ອໍ ຄິດວ່າມີແລ້ວ. ບໍ່ແມ່ນທຳມະດາເດ້ນ້ອງ 27 ນີ້ ໂອ້ຍ ມີຜູ້ບ່າວຝັ່ງໄທ. ມື້ນີ້ຂໍມາກິນເຂົ້ານຳແດ່ເດີ. ໂດຍ. ເຮັດໃຫ້ກິນໄດ້ຢູ່ເນາະ? ເຮັດບໍ່ໄດ້ກໍເຮັດໄດ້. ອໍ ເຮັດບໍ່ໄດ້ກໍເຮັດໄດ້. ໄກຈັງ ສັກໄງ. ນ້ອງເຈັດ ໄອ້ມັນຕົ້ນ ອັນນ້ອງເຈັດ ອັນ ໃຊ້ພັນອີ່ຫຍັງ? ພັນໄທ. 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 ພັນໄທມັນຈະມີຢູ່ຫຼາຍສາຍພັນ ກະເສດສາດ ໂອ້ ເຂົາບໍ່ຮູ້ເດ້. ກະເສດສາດ. ແມ່ນ. ອະໄລອີກນະພີ່ນະ? ດຽວໆ ຄົນຕາງອນບໍ່? ກະເສດສາດ ແລ້ວກໍຄົນຕາງອນ ຄົນຕາງອນກໍແມ່ນບໍ່? ພັນມັນສຳປະຫຼັງຂອງຄົນໄທນີ້ ມັນຈະມີກະເສດສາດ ມີອະໄລນະພີ່ ອີກ ແຂກດຳ ແຂກດຳ ອະໄລອີກ? ໂອ້ ມັນຈຳໄດ້ຫຼາຍ ມີຫຼາຍສາຍພັນ ຫຼາຍສາຍພັນເນາະ. ມັນຈະເປັນກັບພື້ນທີ່ ຖ້າແຂກດຳນີ້ ມັນຈະຕ້ອງປູກກັບພື້ນທີ່ທີ່ເປັນອະໄລ ເປັນດິນໜຽວ ຫຼືເປັນດິນຊາຍ? ດິນໜຽວ. ດິນໜຽວ. ອໍ ເຂົາຕ້ອງມີອັນນັ້ນອີກເນາະ. ໂອ້ ກ້ານຕົ້ນມັນນະ ມັນຈະຕ້ອງເປັນສີນ້ຳຕານ ສີນ້ຳຕານແດງ. ອໍ ນັ້ນຄືກະເສດ ໄອ້ນັ້ນຄືແຂກດຳ. ອໍ ມັນຕ້ອງເໝາະກັບດິນເນາະ. ມັນຕ້ອງຮູ້ຈັກປູກກັບດິນ. ຖ້າເຮົາປູກແບບ ຖ້າດິນຊາຍຕ້ອງກະເສດສາດ. ອໍ ສະແດງວ່າເຮົາ ຖ້າດິນແຂງເຮົາໄປປູກໄປພັນທີ່ບໍ່ຖືກ ມັນກໍບໍ່ເປັນ ໃຊ່ ບໍ່ເປັນຫົວເນາະ. ຄາວນີ້ສົມມຸດວ່ານ້ອງຜູ້ໄທ ຄາວນີ້ນ້ອງຜູ້ໄທຢາກຈະຂາຍມັນທີ່ເປັນເປີເຊັນແປ້ງ ເປີເຊັນແປ້ງຂອງ ຈະອາຍຖາມອາຍຸລາວ ແຂກດຳນີ້ອາດຈະໄມ່ດີ ຂອງ 15 14 ກະເສດສາດຈະດີ ເຂົາກໍຕ້ອງເລືອກ ເພາະວ່າເວລາຂາຍມັນ ໄມ່ໃຊ່ມາຂາຍມາ ເມືອງໄທເຂົາຂາຍມັນ ເຂົາຈະຂາຍວ່າໄປວັດເປີເຊັນມັນ. ອໍ ຄັບ ລາຄາມັນກໍຈະເພີ່ມ ຖ້າແປ້ງ ຖ້າແປ້ງເຍອະ. ເອີ ຄົນລາວເປັນຢ່າງນີ້ໄໝ? ປູກທົ່ວທີບເລີຍ. ປູກອັນນັ້ນ ຂາຍມັນລວມ ທົ່ວໄປ ທົ່ວໄປ ຂາຍມັນລວມ ຂາຍມັນລວມເລີຍ. ອໍ ຄົນໄທເຂົາບໍ່ເຮັດຈັ່ງຊັ້ນ. ແມ່ນເນາະ. ໂອ້ ລຸງວິໄນຊື້ຂອງກິນຂອງຢາກນະຄັບ ເຍອະມາກ ມາໃຫ້ຜູ້ສາວເຮັດກັບເຂົ້າສູ່ກິນ. ເພິ່ນວ່າຊິມາຊິມຝີມືສາວເຜົ່າຕະໂອ້ຍເຮັດກັບເຂົ້າເນາະ ພີ່ນ້ອງເນາະ. ມາກິນເຂົ້າເນາະ ໂອເຄ ມາກິນເຂົ້າຢູ່ເຮືອນຜູ້ສາວເດີ. ມາ ມາ ນີ້ຜູ້ສາວເນາະ. ມາຄັບ ຫຼາຍໆໆ ມານີ້ ມານີ້ FC ໄທຄັບ ມາກິນດ້ວຍກັນນະຄັບ FC ໄທມາກິນດ້ວຍກັນນະຄັບ. ເອົາ ອັນນີ້ຜູ້ສາວເດີນີ້ເດີ. ເອົາ ຮັບມາ ເຈັດ ໄອ້ນ້ອງເຈັດ ເອີ ນີ້ຫັນມາ ໂອເຄ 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 ຄັບ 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 ແລ້ວເນາະ. ເອີ ອໍ ເປັບຊີກໍເຍອະ ປາກໍເຍອະ. ເຮັດຫຍັງກິນນະປານະ? ປາເຮັດຫຍັງກິນ? ປາຍັງບໍ່ໄດ້ເອົາບໍ່? ປາຍັງຢູ່ລົດ. ໂອ້ ປາຍັງຢູ່ລົດ ໄດ້ແຕ່ເປັບຊີ. ມື້ນີ້ເຮັດແຊບໆເດີ ອາຫານໃຫ້ອ້າຍເພິ່ນກິນ ເຮັດແຊບໆ ໄດ້ຢູ່ຕິ? ໄດ້ຢູ່ ໄດ້ ໄດ້ທີ່ຊ່ຳ ໄດ້ທີ່ເຮັດໄດ້ ແມ່ນບໍ່? ໄດ້ຊ່ຳເຮັດໄດ້. ເອີ ໄດ້ຊ່ຳເຮັດໄດ້. ບາງທີຖ້າວ່າເຮັດແຊບກໍບາງທີເພິ່ນຕິດໃຈ ເພິ່ນຊິຢູ່ນີ້ເລີຍ. ໄດ້ຢູ່ຕິ? ມີຕິບ່ອນນອນຢູ່ເຮືອນ? ມີຢູ່ ມີຢູ່. ອັນຜູ້ໄທ ລອງຖາມນ້ອງເຈັດເບິ່ງວ່າ ອັນດິນອັນນີ້ແມ່ນດິນຜູ້ໃດ? ເອີ ດິນໃຜນີ້? ດິນນ້ອງນີ້ ແນ່ ດິນມີຢູ່ ມີຢູ່. ພີ່ເພິ່ນວ່າຊິມາສ້າງບ້ານຢູ່ນີ້ ໄດ້ບໍ່? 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 ໃຫ້ບໍ່ ເພິ່ນຊິເຮັດເຮືອນຢູ່ນີ້ນະ. ຮະ? ພີ່ເພິ່ນວ່າຊິມາສ້າງບ້ານແດ່ ອັນ ເພິ່ນຊິສ້າງບ້ານຢູ່ນີ້ໄດ້ບໍ່? ເອົາໄປເຮັດກິນເລີຍ. ຮັດແນວໃດກໍໄດ້ເດີ ຕາມສູດເຈົ້າເລີຍ. ປາໂຕບັກໃຫຍ່ມັນວ່າ. ປາ ໝົດ ສັ່ງເລີຍ ອ້າຍບໍ່ກັບເດ້. ມື້ນີ້ລຸງເພິ່ນຂໍມາກິນເຂົ້ານຳແດ່ເດີ. ໂດຍ. ໄດ້ຢູ່ຕະເນາະ? ໄດ້. ບໍ່ໄດ້ລັງກຽດເພິ່ນຕິ? ບໍ່. ແຕ່ຊຸອ້າຍກໍກິນນຳກໍໄດ້ຕິ ຊຸອ້າຍກໍກິນ ໄດ້. ໃຫ້ແຕ່ ຢ່າວ່າໃຫ້ແຕ່ອ້າຍເພິ່ນກິນ. ບໍ່. ດຽວອ້າຍຊິບໍ່ໄດ້ກິນນຳເດ້. ແຕ່ອ້າຍບໍ່ໄດ້ກິນນຳບໍ່ໄດ້ເດ້. ພີ່ນ້ອງເອີຍ ລໍຖ້າຕິດຕາມນຳກັນພີ່ນ້ອງເອີຍ. ຕອນນັ້ນນ້ອງໆເພິ່ນຊິເຮັດກິນ. ຖືກໃຈລຸງວິໄນຄັກ. ຊິນອນເຝົ້າເລີຍເນາະ. ນອນເຝົ້ານີ້. ນອນເຝົ້າຈົນເພິ່ນຍອມພຸ້ນແຫຼະ. ເອົ້າ ກໍນອນເຝົ້າຊຸມື້ຊຸນີ້ ບາດນີ້ມື້ໃດເຮົາບໍ່ມາ ພໍ່ແມ່ເພິ່ນກໍຊິເວົ້າວ່າ ບັກຜີບ້ານັ້ນຄືບໍ່ມາ. ໂອ້ ຂອງກິນພີ່ນ້ອງ ອັນນີ້ ເຜັດ ຂົ້ວກິນນີ້ ໂອ້ ແຊບເລີຍ. ຂົ້ວຄືກິນ ລວກກິນຄືລວກກຸ້ງ. ແຕ່ວ່າ ແຊບ ແຕ່ວ່າພີ່ຫຼວຍທຳພາດເລື່ອງໜຶ່ງແລ້ວ ເອກເອີຍ. ວ່າ? ເອົ້າ ກໍພີ່ຫຼວຍຄຸຍກັບເພິ່ນ ກໍພີ່ຫຼວຍຄຸຍກັບເພິ່ນກໍບໍ່ໄດ້ຄຸຍອັນຕິດຕໍ່ປະຈຳ. ບາດນີ້ເພິ່ນກໍມີ ສາວເຈັດ ເພິ່ນກໍມີອັນ FC ໄທຕິບາດນີ້. ເພິ່ນກໍຄຸຍນຳ FC ໄທຕິບາດນີ້ ສົມໜ້າໜ້າ FC ຫຼາຍ. ທຳມະດາແລ້ວເນາະ ຄົນງາມເນາະ. ຄົນງາມ. ເອົາ ງາມ ງາມເລືອກໄດ້ເດ້ນ້ອງ. ແມ່ນ ງາມເລືອກໄດ້. ໂຕພີ່ນ້ອງເອີຍ ນ້ອງສາວເຈັດເພິ່ນກຳລັງຊິແຕ່ງຢູ່ຄົວກິນພີ່ນ້ອງເອີຍ ເພາະວ່າ FC ເພິ່ນພຸ້ນ ນ້ອງນັ່ງຖ້າຢູ່ພີ່ນ້ອງ ເພິ່ນມາຫາເຖິງທີ່ພີ່ນ້ອງ. ມື້ນີ້ນ້ອງສາວເພັດເພິ່ນກໍຍັງບໍ່ທັນມາ ຍັງບໍ່ທັນມາແຕ່ໃສ? ຍັງບໍ່ທັນມາແຕ່ໄຮ່. ວ້າໂຕ ໄປແຕ່ເຊົ້າຫັ້ນບໍ່ເນາະ? ໂດຍ. ລາວໄປກັບໃຜ? ໄປກັບແມ່ ກັບນ້ອງສາວ. ຊິເຮັດຫຍັງກິນເພິ່ນວ່ານີ້? ຊິເຮັດຫຍັງກິນ? ປາບໍ່? ປາ. ປາໂຕ ຮະ ເອົາ ໃຫ້ເພິ່ນບອກວ່າເຮັດແບບໃດ ໃສ່ຕົວໃດ ແລ້ວນ້ອງຕຳເດີນ້ອງເດີ ໃສ່ແບບໃດ ບອກ. ບອກລາວ ນ້ອງຕຳ. ສະແງດບໍ່ຍະ? ສະແງດ ສະແງດ ເຂົ້າ. ໜາວ. ໜາວ. ເຮັດຫຍັງອັນນີ້ນະ? ປີ້ງຫຍັງ? ໜູ. ປີ້ງໜູ. ໂອ້ ປີ້ງໜູ. ນີ້ໄດ້ແມວ. ແມວໄດ້? ແມວກໍໄດ້. ອໍ ອໍ ອໍ. ຈັກປີແລ້ວອາຍະນີ້? ເອີຍ 6 ປີ 7 ປີ 9 ປີ. 9 ປີ. ຮະ? ໂອ້ 7 ປີ 9 ປີ. ໂອ້ 9 ປີພີ່ນ້ອງເອີຍ ອາຍະ ອາຍະ ອາຍະເພິ່ນ 9 ປີພີ່ນ້ອງ ກຳລັງປີ້ງເອົາ ປີ້ງໜູ. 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 ແມວໄດ້ເນາະ ອາຍະເນາະ. ອາຍະ ອາຍະ ແມວໄດ້. ແມວໄດ້. ອາຍຸ 9 ປີ ແຕ່ວ່າມາປີ້ງໜູພີ່ນ້ອງເອີຍ. ລ້າງຖ້ວຍລ້າງບ່ວງໜ້ອຍນ້ອງສາວ. ຄືມາ ເພາະວ່າປາຂູດນີ້ເນາະ. ຫຶ? ປາມັນຄືບໍ່ຂູດເກັດນະ? ເປັນຫຍັງກະ? ນ້ອງໄປຕຳແຈ່ວໃຫ້ເພິ່ນກ່ອນບໍ່? ໂດຍ. ໄປຕຳແຈ່ວກ່ອນ ຕຳແຈ່ວໃຫ້ລາວ ແລ້ວກໍນ້ອງຈັ່ງຂູດເດີ. ຢ່າຫົວເດ້ ຫົວຕະຫຼອດນ້ອງສາວເຈັດນະ. ນ້ອງມັກຫົວຢູ່ແລ້ວ. ສາຍຍິ້ມເນາະ. ໂດຍ ມັກຍິ້ມມັກຫົວ. ເຮັດແຊບໆເດີນ້ອງເດີ. ໂດຍ ຈະໂດຍອະໄລກໍໄປໂດຍ. ແຊບໆໄດ໋ ເຮັດບໍ່ຖືກສູດເພິ່ນນີ້ບໍ່ໄດ້ເດ້. ເຮັດແຊບກໍຮູ້ໄປ. ໃຫ້ອ້າຍເພິ່ນບອກ ແລ້ວກະໃສ່ຫຍັງແດ່ ໃສ່ຫຍັງແດ່ ກໍນ້ອງຕຳບາດນີ້. ກະເກົາ. ແລ້ວນ້ອງລ້າງໆ ແລ້ວກະລ້າງແລ້ວກະໃສ່ກະຊາມ. ເອົາກະຊາມຕົວນີ້ກໍໄດ້ ນ້ອງຖອກເອົານ້ຳແລ້ວປະປາຢູ່ນີ້ ເອົາເກືອໃສ່ເດີ. ເອົາເກືອໃສ່. ໃຜ? ໂອ້ ມັນ ປວດ ມັນຮັດໂພດ. ບໍ່ເປັນຫຍັງ. ໄປເລີຍ ຕະຂະເລີຍ. ບັດນີ້ ທຸກຄົນນີ້ ສາວເຮັດກັບເຂົ້ານຳກັນ ລາວກຳລັງແຕ່ງ ສາວເຂົ້າບູ ໂອ້ຍເນາະ. ກໍສະເພາະໝາກກ້ອງ ເອົາໝາກກ້ອງບໍ່? ເອົາໝາກກ້ອງ. ນີ້ນ້ອງເອົາປາໃສ່ນີ້ ແລ້ວກໍເອົາເກືອໃສ່ເນາະ ເອົາເກືອຫຼາຍໆໃສ່. ເຮັດບໍ່? ເອົາເກືອໃສ່. ສາວເຈັດ ຊິເຮັດຈັ່ງໃດກິນນີ້ ມື້ນີ້? ປີ້ງ. ຊິປີ້ງເນາະ. ໂດຍ. ປີ້ງອົບເກືອແຊບໆເລີຍບໍ່? ລະໄປ ໂດຍ. ເອົາ ຊາວ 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 ເຮົາລະ. ຄົນ ໂອ້ ລູບປາຄັກແທ້ ໃຫ້ຂ້ອຍລູບນຳແດ່ຕິປານະ. ໃຫ້ລູບນຳແດ່ຕິ. ລູບເລີຍ. ໃສ່ມັນນັ້ນນະ. ມີຄົນໂທເຂົ້າ. ຖາມ ບໍ່ ໃສ່ແຕ່ນອກນີ້ແຫຼະ. ສາວເຈັດຊິປີ້ງອົບເກືອເນາະ. ແມ່ນ. ແມ່ນບໍ່? ປີ້ງອົບເກືອ ປີ້ງປາອົບເກືອ ນີ້ ຕົວນີ້ໃນຂ້າງນີ້ ແຊບພີ່ນ້ອງ. ມື້ນີ້ມາກິນເຂົ້າກັບຜູ້ສາວເຜົ່າບຣູອີກແລ້ວເນາະ. ໄດ້ ບາດນີ້ ດົນໆເທື່ອຈັ່ງຊິໄດ້ອອກເດີນທາງພີ່ນ້ອງ. ໃສ່ແລ້ວ ຫົວຊິງໄຄ ມັນຊິໄດ້ທຸບໆ ແລ້ວກໍເອົາມາຍັດໆໃສ່ປາກ ທຸບໆໃສ່ຄຽງ. ປີໄອ ປີໄອ ມີກູປຣອບເລີ່ມແຕ່ດຳດອກ. ລ້າງ. ເອົາ ອັນຕະນັ້ນລະທຸບອີກ. ລະເວົ້າພາສາທ້ອງຖິ່ນເດີ ເວົ້າພາສາບຣູ. ນ້ອງໆມີແຕ່ຄົນງາມອີ່ຫຼີເນາະ. ສາວເມືອງນອງມີແຕ່ຜູ້ງາມ ສາວບ້ານປູນຕົງ. ສາວບ້ານປູນຕົງບໍ? ມີແຕ່ຜູ້ງາມ ມີແຕ່ຜູ້ງາມ ແຕ່ຫາກວ່າລາວມີຜູ້ບ່າວແລ້ວເນາະ ມີຜູ້ບ່າວຫຼາຍເນາະ. ບໍ່ມີ. ບໍ່ໄດ້ມີເນາະ. ໂດຍ. ໂອ້ ລາວວ່າເພິ່ນຍັງບໍ່ທັນໄດ້ມີ. ຍັງໂສດຢູ່ເດີ. ຍັງໂສດຢູ່. ໂດຍ. ຊິງຢູ່ແຕ່ວ່າ. ຂໍຄຳຄົມແດ່ ຂໍຄຳຄົມແດ່. ບໍ່ມີຄຳຄົມແລ້ວ. ຮະ? ບໍ່ມີຄຳ ບໍ່ມີຄຳຄົມ ມີແຕ່ຄຳສຽບເລີຍເນາະ. ຕອນນີ້ຍັງເອົາປາຊິປີ້ງຢູ່ພີ່ນ້ອງ. ລາວເປີດເພງ ເອົາຂາເລີຍນີ້ ໂຊຕິດລິຂະສິດແລ້ວ. ມາແຕ່ໃສນີ້ນະ? ຕະລະຈູເນີ. ຢູ່ກະຮະຕອງ. ໂອ້ ລາວວ່າມາແຕ່ ເກັບຖົ່ວ ເອົາຖົ່ວເນາະ. ໂອ້ ເກັບໝາກຖົ່ວເດ້. ດຽວໆໆ ມັນມືດແຮງ. ເພິ່ນມາແຕ່ເກັບໝາກຖົ່ວພີ່ນ້ອງ. ມາແຕ່ເກັບໝາກຖົ່ວ. ນ້ອງສາວເພັດຫາກະມາພີ່ນ້ອງເອີຍນີ້. ປາກໍກຳລັງປີກພີ່ນ້ອງ. ພີ່ນ້ອງເອີຍ. ນ້ອງສາວເພິ່ນ ຜູ້ບ່າວລົມຢູ່ຄົນໃດເອກ? ຄັບ. ໂຕພີ່ນ້ອງເອີຍ ນ້ອງສາວເຈັດເພິ່ນກຳລັງຕຳແຈ່ວຢູ່ພີ່ນ້ອງ ກຳລັງຊິປີ້ງປາພີ່ນ້ອງເອີຍ. ວ່າ FC ເພິ່ນມາແຕ່ ມາໄກພີ່ນ້ອງ ເພິ່ນຍັງນັ່ງຢູ່ລຸ່ມ ເພິ່ນເປີດເພງຢູ່ພີ່ນ້ອງເອີຍ. ກະໃຫ້ນ້ອງເພິ່ນເຮັດກິນເນາະ ກະບ່າວຜູ້ໄທກະຊິກັບກ່ອນເດ້ນ້ອງເອີຍນະ. ຖ້າວ່າອ້າຍມາທັນແລ້ວ ຈັກໜ້ອຍອ້າຍຊິມາຕໍ່ອີກ. ໂດຍ. ຢ້ານອ້າຍມາບໍ່ທັນ ກໍເລີຍຊິໄດ້ປິດຄລິບກ່ອນພີ່ນ້ອງ ເພາະວ່າກັບກ່ອນຄາວຽກພີ່ນ້ອງເອີຍ. ກໍຊິໃຫ້ແຕ່ FC ເພິ່ນຢູ່ກິນເນາະ ກໍຢູ່ກັບນ້ອງ. ຖ້າວ່າບ່າວຜູ້ໄທແລ້ວວຽກມາ ກໍຊິມາຫານ້ອງໃໝ່ອີກພີ່ນ້ອງເອີຍເນາະ. ຄລິບນີ້ກໍຊິຂໍອະນຸຍາດປິດຄລິບໄວ້ພຽງສ່ຳນີ້ກ່ອນ. ຢູ່ກັບຜູ້ບ່າວ ບ່າວໄທດົນໆເດີ. ໂດຍ. ອາດຊິໄດ້ກັບກ່ອນພີ່ນ້ອງເອີຍ. ພີ່ນ້ອງ ຂໍອະນຸຍາດປິດໄວ້ສ່ຳນີ້ກ່ອນພີ່ນ້ອງເອີຍ. ເຈີກັນ EP ໜ້າເນາະພີ່ນ້ອງເນາະ. ຖ້າວ່າບ່າວຜູ້ໄທມາທັນ ຈັກໜ້ອຍແມ່ນບ່າວຜູ້ໄທຊິຖ່າຍຕໍ່ອີກຄລິບໜຶ່ງເນາະພີ່ນ້ອງ ຫຼືວ່າ EP ໜ້າເນາະພີ່ນ້ອງເນາະ.